ສະບາຍດີຍາມເຊົ້າຈ້າພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເດີຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຈ້າທຸກຄົນ. ເຂົ້າປ່າຈ້າ ເຊົ້ານີ້ ປ້າບວກເຂົ້າປ່າຈ້າ. ບໍ່ໄດ້ເຂົ້າມາສອງມື້ແລ້ວ ມາຈອບໆເບິ່ງເຫັດ ເຜື່ອມີອີກເນາະພີ່ນ້ອງ ເຜື່ອເພິ່ນອອກ ເຫັດລະງອກລະໂງກ ເຫັດເຜິ້ງ ເຫັດໄຄ ລອງເບິ່ງ ເລາະເບິ່ງອີກລອບພີ່ນ້ອງ. ໄປ ຕາມປ້າບົວເຂົ້າປ່າ ໄປ ຕາມປ້າບົວໄປ ວ່າຊິໄດ້ຊິໝານຫຍັງບໍ່ມື້ນີ້. ໄປພີ່ນ້ອງ. ມາພີ່ນ້ອງจ๋າ ມາຍ່າງປ່າກັບປ້າບົວຈ້າ ເຊົ້ານີ້ ມາຮອດປຸບ ປ້າບົວກໍເຫັນເຫັດເຜິ້ງນ້ອຍໆ ຢູ່ໃນຄຸ້ມໂລດໄດ໋ພີ່ນ້ອງ. ໂອ້ຍ ຕາຍ ກະຕ່າຕຳກ້ອງ ໂທດທີພີ່ນ້ອງจ๋າ. ນີ້ ເຫັດເຜິ້ງນ້ອຍ ຍັງດອກນ້ອຍໆ ພີ່ນ້ອງເອີຍ ຢູ່ໃນຄຸ້ມ ຈິຫຼໍ່ທີ່ເພິ່ນກົ້ນ ທີ່ເພິ່ນຂຸດ ເພິ່ງອອກບໍ່ ຫຼືວ່າເຫຼືອເພິ່ນເກັບແລ້ວພີ່ນ້ອງ. ເມື່ອວານປ້າບົວກໍບໍ່ໄດ້ມາ ເຫັນນຳປ້າບົວບໍ່ພີ່ນ້ອງ? ນີ້ ຢູ່ນຳຄຸ້ມຈິຫຼໍ່ທີ່ເພິ່ນຂຸດນີ້ ນີ້ ເອົາໂລດເນາະພີ່ນ້ອງເນາະ ເອົາໂລດເນາະ ເຫັນແລ້ວຕ້ອງເກັບເອົາໂລດເນາະ. ກຳລັງພໍດີແກງ ພໍດີງາມ. ໂອ້ຍ ບໍ່ແມ່ນປ້າບົວຊິໝານບໍ່ລະ? ລຸງພອນນຳໜ້າໄປກ່ອນແລ້ວ ແຕ່ວ່າບໍ່ຮູ້ເພິ່ນໄປທາງໃດ ຍັງບໍ່ທັນໄດ້ເອີ້ນຫາ. ປ້າບົວເພິ່ງມາຮອດພີ່ນ້ອງ ເພິ່ງມາຮອດປ່າ. ໃຫ້ປ້າບົວເລາະຫາເບິ່ງກ່ອນ. ສົງໄສລຸງພອນເພິ່ນບໍ່ໄດ້ສ່ອງແຖວນີ້. ສ່ອງໆເບິ່ງກ່ອນເດີພີ່ນ້ອງ. ເຈີອີກແລ້ວພີ່ນ້ອງ ກຳລັງສ່ຳນີ້ ເພິ່ນຢູ່ໃຕ້ໃບຕອງ ບໍ່ເຫັນເພິ່ນງ່າຍໆດອກນີ້. ເພິ່ນຢູ່ໃນຄຸ້ມຈິຫຼໍ່ນີ້ພີ່ນ້ອງນີ້ ເພິ່ນຢູ່ໃນຄຸ້ມທີ່ເຂົາເຈົ້າຂຸດຈິຫຼໍ່ນີ້. ໂອ້ ຄືຊິລັກລີ້ລັກລັບຢູ່ປານນີ້ແທ້. ມາ ມາແລ້ວ ມາແລ້ວ ສະໝຸນລຸງພອນ ມາແລ້ວ. ໂອ້ຍ ນ້ຳກໍຫົວ. ສະບາຍດີພີ່ນ້ອງ. ເຫັນຫຍັງຢູ່ບໍ່? ນີ້ເຫັນດອກດຽວນີ້ເນາະ. ເອົ້າ ກະຕ່າ ໃຊ້ມີດ ລືມມີດ. ດອກໜຶ່ງ ເດັ່ນສະຫງ່າເລີຍພີ່ນ້ອງຈ້າ. ເກັບນະ ເທື່ອລະດອກມັນກໍຊິໄດ້ແກງຢູ່ດອກ ຄັນປະມານນີ້. ລືມມີດ. ໂອ້ ມາເຈີກັນເລີຍ ດີອົກດີໃຈ. ເຄຍຫາເບິ່ງດູ ເລາະຂຶ້ນໂຄກ ບາງເທື່ອເຫັດໄຄອອກ ເຫັດລະໂງກອອກ ເຂົາເຈົ້າຄືໄດ້ເກັບຢູ່ຊະ. ຄືວ່າແຫຼະ ຢູ່ນີ້ປ່ານ້ອຍ ບໍ່ແມ່ນເພິ່ນເລາະແລ້ວເບິດແລ້ວບໍ? ເພື່ອປ້າບົວຕື່ນມາ ເພື່ອເຮັດນັ້ນເຮັດນີ້ຢູ່ໃນຮ້ານແລ້ວ. ຜ່ານເດີ່ນເຫັດເຜາະ ກະເລາະຈີ້ມເຫັດເຜາະນີ້ແຫຼະຈ້ະພີ່ນ້ອງ ຈີ້ມໄປນຳ. ຈະຂຶ້ນໂຄກໄປຫາເບິ່ງເຫັດໄຄ ຄັນມັນຊິມີ ແຕ່ວ່າລະຫວ່າງຜ່ານເດີ່ນເຫັດເຜາະ ຜ່ານເດີ່ນເຫັດເຜາະ ໝ່ອງປ້າບົວເຄີຍເກັບກັບລຸງພອນນີ້ ກະຍັງມີຢູ່ ຍັງອ່ອນໆນີ້ນະພີ່ນ້ອງ ຍັງພໍໄດ້ງັດຢູ່ເຫັດເຜາະນີ້ກະໄດ້. ເຫັນຢູ່ບໍ່ເຮີ້ຍ? ຜ່ານເຫັດເຜາະກະງັດເຫັດເຜາະໄປນຳເນາະພີ່ນ້ອງ ເກັບໄປເລື້ອຍໆ ຈັ່ງຄ່ອຍຂຶ້ນໄປເບິ່ງເຫັດ ໝ່ອງເຮົາເກັບເຫັດໄຄ ຫາເຫັດເຜາະ. ງັດໄປເຖົ້າ ໂອ້ຍ ແໜ້ນເຮີ້ຍ ດິນແໜ້ນວ່າ. ອ່ະ ເຈົ້າງັດ ບໍ່ໄດ້ເອົາມີດມາເຮີ້ຍ. ອອກເກົ່າອອກໃໝ່ຢູ່ນັ້ນນີ້ເນາະ ນີ້ນະ ໝ່ອງນີ້ເຫັດເຜາະແຫຼະ ໝ່ອງນີ້ ນີ້ພີ່ນ້ອງ. ແຕ່ດອກເພິ່ນກໍບໍ່ໃຫຍ່ເນາະ ເພິ່ນຢູ່ໝ່ອງດິນບໍ່ງາມ. ໂຕໃດເນົ່າກໍບໍ່ເອົາ. ນີ້ເດ້ ແຖວນັ້ນ ດອກນັ້ນ ຈີ້ມໄປນຳພີ່ນ້ອງ. ຄັນມັນໄດ້ພໍອັນອ້ອມກະເອົາມາອ້ອມໃສ່ໜໍ່ບົ້ງເຮົາເດ້ເຮີ້ຍ ເນາະ. ມັນຊິເລືອກເຫັດບໍ່ໄດ້ເດ້ ມັນອຶດຄູ່ມື້ນີ້ ເຫັນເຫັດຫຍັງກໍຕ້ອງເອົາໄວ້ກ່ອນແຫຼະ ເດ້ ພີ້ ພີ້ເດ້ ຫັ້ນເດ້ ຄັນໝ່ອງໃດເພິ່ນບໍ່ຈີ້ມ ມັນກໍພໍໄດ້ເຫັນຢູ່ເນາະ ຄືວ່າແຫຼະ ມັນເດີ່ນບໍ່ກວ້າງ ເຈົ້າຈີ້ມຂ້ອຍຈີ້ມຢູ່ຊຸມື້ແຖວນີ້ນະພີ່ນ້ອງ ເດີ່ນມັນບໍ່ໃຫຍ່ເນາະ ເດ້ພີ້ ພີ້ ຫຼາຍຢູ່ນີ້ ນີ້ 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 ເອົ້າ ໝ່ອງນີ້ຄືຫຼາຍຊະ ນັ້ນນະ ຫຼາຍເດ້ພີ່ນ້ອງ ນີ້ເດ້ພີ່ ນີ້ ເຫັນບໍ່ພີ່ນ້ອງ ນີ້ ເຫັນບໍ່ນີ້ ເພິ່ນອອກໃໝ່ຢູ່ຕະຫຼອດ ບໍ່ມີດອກເຖົ້າດອກພີ່ນ້ອງ ເພາະວ່າຄົນນະມາຈີ້ມຢູ່ຊຸມື້ແຖວນີ້ນະ ເຫັດເຜາະນະ ປ້າ ພໍ່ບັກຫຳເຮັດເປັນເວີງບັກໃຫຍ່ເລີຍ ນີ້ເດ້ນີ້ ຕັ້ງກະຕ່າໃສ່ນີ້ ແມ່ນເພິ່ນຢູ່ນຳຫົວຫຍ້ານີ້ ພຸ້ນ ໝ່ອງຕັ້ງກະຕ່າພຸ້ນອີກພຸ້ນ ບໍ່ແມ່ນນຳຕີນຢຽບຢູ່ນີ້ບໍ່ ຊ່ຳໜຶ່ງກໍບໍ່ໄດ້ຢາກເຫັນເພິ່ນເດີ ເພາະວ່າຫຍ້າເພິ່ນແນວນີ້ເນາະ ພໍຈະຄ່ອຍ ຫາໄປດູເຖົ້າ ວ່າເພິ່ນເຕັມຢູ່ແຖວນັ້ນບໍ່ ດຽວປ້າບົວຫາໃຫ້ລຸງພອນຈີ້ມກ່ອນ. ເຂົ້າປ່າແລ້ວພີ່ນ້ອງ ເຂົ້າປ່າແລ້ວ ເຂົ້າປ່າ ປຸບ ປ້າບົວເຫັນເຫັດອີ່ຫຍັງນີ້ ເຮີ້ຍ ເຂີ່ຍເບິ່ງດູ ເຫັດຫຍັງນີ້ ນີ້ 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 ເຫັດເຜິ້ງບໍ ອອກຈາກເດີ່ນເຫັດເຜາະ ມາເຂົ້າປ່າພີ່ນ້ອງຈ້າ ເອົາໂລດ ເຫັດເຜິ້ງ ເຫັດເຜິ້ງ ເຫັດເຜິ້ງເຫຼືອງ ອູ້ຍ ງາມເດ້ ວ່າງາມເນາະ ຫາໝູ່ເພິ່ນດູ ແຕ່ເກົ່າເພິ່ນອອກເປັນໝູ່ໃດ ດອກນ້ອຍມາກ່ອນ ໂອ້ ກຳລັງມີຈີ່ນ້ອຍ ອໍ ສັນຍານຄວາມໝານເຮົາບໍ່ຈັກເຖົ້າ ຍ່າງເຂົ້າມາປຸບກະ ຕັ້ງລັດໜ້າລົດເນາະພີ່ນ້ອງ ໄປ ເຂີ່ຍໄປເລື້ອຍໆ ໂອ້ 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 ເຈົ້າຂອງເພິ່ນເຜົາ ດອກທີສອງຂອງການເຂົ້າປ່າ ງາມດີ ເອົາໂລດເນາະ ຈີ້ມເຫັດເຜາະພີ່ນ້ອງ ໂອ້ຍ ເບິ່ງເພິ່ນອອກ ເບິ່ງບ່ອນເພິ່ນອອກເປັນໆນີ້ ເອົາໂລດແຫຼະ ວ້າຍ ເນົ່າ ເພິ່ນຢູ່ໃນອັນນັ້ນເນາະ ໝ່ອງນ້ຳໄຫຼຫຼາຍ ເພິ່ນກໍເລີຍເນົ່ານຳ ບັດເພິ່ນຊິອອກ ບັດເພິ່ນຊິອອກ ເພິ່ນອອກແນວນີ້ເນາະພີ່ນ້ອງ ນີ້ນະ ເພິ່ນເປັນໂພງຢູ່ ໃນສາຍ ມີຈັກດອກລະ ເປັນໂພງບັກໃຫຍ່ໜຶ່ງ ມີສອງດອກ ເບິ່ງໂພງເຂີ ເພິ່ນນຶກວ່າເພິ່ນຊິຫຼາຍ ມີສອງດອກ ເກັບໄປເລື້ອຍພີ່ນ້ອງຈ້າ ເຫັນຫຍັງກໍເກັບໄປເລື້ອຍ. ພີ່ນ້ອງ ປ້າບົວຊິໃຫ້ເບິ່ງນີ້ ໂຕບົ້ງຫານ ບ້ານປ້າບົວເອີ້ນບົ້ງຫານ ເຂົ້າປ່າຫາເຫັດປີນີ້ຕ້ອງລະວັງເປັນພິເສດພີ່ນ້ອງ ເພາະວ່າເພິ່ນຫຼາຍແຮງ ແຕ່ເກົ່າຊຸປີບໍ່ໄດ້ຫຼາຍແບບນີ້ໃດ ນີ້ ຖ້າໃຫ້ໄປໂດນເພິ່ນນະ ແສບຮ້ອນຂຶ້ນຄືໄຟນີ້ ຄືໄຟໄໝ້ນີ້ພີ່ນ້ອງ ທໍລະມານ. ເຂົ້າປ່ານີ້ຕ້ອງລະວັງເປັນພິເສດເລີຍລະປີນີ້ນະ ປົກກະຕິຜ່ານມາກໍບໍ່ໄດ້ຫຼາຍແບບນີ້ໃດ ອັນນີ້ຫຼາຍແຮງນີ້ ມີແທບທຸກຕົ້ນ ເອົາໝົດແຫຼະ ເຫັດເຜາະ ທຸກພຸ່ມໄມ້. ຕົ້ນອັນນີ້ຄືອັນ ເປັນອາຫານທີ່ເພິ່ນກິນສົງໄສ ເພາະວ່າສ່ວນຫຼາຍນະ ໂຕບົ້ງຫານອັນນີ້ຊິຢູ່ນຳຕົ້ນອັນນີ້ພີ່ນ້ອງນີ້ ເບິ່ງແດ່ ຈົນໃບຫ້ຽນເບິດນີ້. ຖ້າຜ່ານຕົ້ນອັນນີ້ແລ້ວ ປ້າບົວລະວັງ ລະວັງ ພີ່ນ້ອງ ປ້າບົວຊິໃຫ້ເບິ່ງ ປ້າບົວຊິໃຫ້ເບິ່ງ ປ້າບົວເຫັນ ປ້າບົວຂົນລຸກໂລດໃດ ນີ້ຫຼາຍຄັກຫຼາຍແນ່ນີ້. ຖ້າລອງເນື້ອໂຕເຮົາໄປໂດນເພິ່ນນະພີ່ນ້ອງເອີຍ ແປັບຂຶ້ນມາແລ້ວກໍປວດແສບປວດຮ້ອນຂຶ້ນມາທັນທີເລີຍແຫຼະນີ້ ເພິ່ນຫຼາຍຄັກໃດ. ແບບເຮົາຍ່າງບໍ່ລະວັງນີ້ ພໍດີແຂນ ພໍດີຫຍັງ ເຮົາໄປຊູນເພິ່ນຫັ້ນນະ ວ້າຍ ບໍ່ຕ້ອງເວົ້າເຖິງດ້ວຍຄວາມເຈັບປວດນີ້ ໂຕເພິ່ນ ບໍ່ຄິດວ່າເພິ່ນຊິມີພິດຮ້າຍແຮງຂະໜາດນີ້. ອອກຈາກປ່າເຫັດແລ້ວພີ່ນ້ອງ ກະຊິຊວນພໍ່ນ້ອງບອຍຂຸດຈິລໍຕໍ່ພີ່ນ້ອງ ຂຸດຈິລໍເບິ່ງ ຊຳຮອດທາງເມືອ ຂຸດໄປເລື້ອຍ ຈັກວ່າພໍໄດ້ປົ່ນຢູ່ບໍ່ຈັກເນາະພີ່ນ້ອງ. ຂຸດຈິລໍກັບພໍ່ນ້ອງບອຍ. ເລິກຄັກເລິກແນ່ແທ້ເຖົ້າ ຊິໄດ້ກິນໄດ້ອ່ອມນຳໝູ່ຢູ່ບໍ່ກັນນັ້ນນີ້? ເຖິງແລ້ວ ສຸດແຂນ ແຂນໜຶ່ງ ໂພດໂພ ໃສ ແຕ່ໂຕ ໂອ້ ງາມ ແຕ່ໂຕອ້ວນຂະໜາດເນາະ ປາ ຫາຂຸດຕໍ່ໄປ. ໂຕແຕ່ລະຂຸມ ແຂນໜຶ່ງ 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 ແຕ່ວ່າບໍ່ເສຍແຮງເມື່ອຍພີ່ນ້ອງ ເບິ່ງແດ່ພຸ້ນ ໂຕເພິ່ນນະ ກົ້ນຂາວຈັ້ວເລີຍ. ອ້າວ ດຽວເອົາແນວໃສ່ກ່ອນ ກະປຸກນ້ຳປາບົວນີ້ລະແນວໃສ່ ເນ່ຍ ເພິ່ງກົ້ນ ເພິ່ງກົ້ນຂ້າງໂພນ ໄດ້ຫຼາຍເຕີບແລ້ວເດ້ພີ່ນ້ອງ ມີປີກກໍມີ ໄປ ປີກກໍມີແລ້ວ ຂຸດໄປຈົນຮອດທາງເມືອ ຂຸດເຖົ້າຂຸດ ຂຸດເຖົ້າຂຸດ ໂອ້ຍເນາະພີ່ນ້ອງ ເນ່ຍ ຂ້າງພໍ່ນ້ອງບອຍຂຸດນີ້ ໜ້າຊິແມ່ນເຫັດປວກ ຖ້າແມ່ນເຫັດປວກນີ້ຄືຊິປີບໂລດເນາະພີ່ນ້ອງ ພຸ້ນນະ ພຸ້ນ ຢູ່ນຳໂພນພຸ້ນ ເຖິງແລ້ວບໍ່ເຖົ້າ? ໂຕໃຫຍ່ອີ່ຫຼີ. ທ່ານັ່ງຂຸດຈິລໍພີ່ນ້ອງ ບໍ່ບອກກໍຮູ້ວ່າເມື່ອຍ ວັດລະເມື່ອຍ ອ້າຍ ໃຈທາງຫຼັງພຸໆ ເປັນຫວັດ ກິນຢາດີຫວັດໄປ ປ້າ ຢູ່ເລິກອີ່ຫຼີ ເປັນດິນຊາຍເນາະ ມັນບໍ່ເຖິງຢູ່ພຸ້ນ ເຫັນລະ ໄປວຳໆ ໄປ ເອົາມາ ເອົາຂຶ້ນມາ ເອົາແລ້ວນະ ຂຸດເຖິງເລີຍ ຄືໂຕໃຫຍ່ແທ້ພີ່ນ້ອງ ໂຕນີ້ນະ ເບິ່ງຖອຍແດ່ ໂອ້ໂຫ ນີ້ ເຕັ້ນດອດ ເຕັ້ນດອດ ເອີ ໂຕໃຫຍ່ເລີຍ ນ້ອຍໆ ຢ່າມັນ ໄອ້ ພີ່ ໂຕນີ້ມັນຫົກບໍ່? ຄູ່ມັນຮ້າງເພິ່ນພີ່ນ້ອງ ເພິ່ນບໍ່ເຮັດສວນມັນແລ້ວ ນີ້ ຊິເປັນລັກສະນະນີ້ໄດ໋ຍາມນີ້ພີ່ນ້ອງ ເພິ່ນຊິບໍ່ເປັນຄຸຍໃຫ້ເຫັນໄດ໋ນະ ເພິ່ນຊິໂອ້ນຈະເບາະຈະແບະແບບນີ້ແຫຼະ. ຄົນຫາບໍ່ເປັນກໍບໍ່ໄດ້ ນີ້ ບໍ່ໄດ້ກິນທັງມວນເດີນີ້ ນີ້ ເຫັນບໍ່? ໂຕຕື້ນກໍຕື້ນຢູ່ເຖົ້າເອີຍ ປາບົວເອົາເອງ ມັນມີໂຕງາມນີ້ ໃຊ່ ແຕ່ວ່າຄົນ ອ່ະ ຫາໄປ ຂົ້ມຫ້ວຍແລ້ວກໍຮອດທາງເມືອແລ້ວ ໃຫ້ພໍ່ນ້ອງບອຍລາວຂຸດໄປ ມາອ່ອມໃສ່ອັນ ຊິລອງມາອ່ອມເບິ່ງ ບໍ່ປົ່ນ ຄັນມັນໄດ້ຫຼາຍພີ່ນ້ອງ ລອງເບິ່ງ ປ້າ ຕົ້ນໝາກຂໍໃຫຍ່ ຄືບໍ່ມີໝາກຊະປີນີ້ເຮີ້ຍ ແຕ່ເກົ່າຊຸປີເພິ່ນເປັນດົກໆເນາະ ປ້າ ຕົ້ນໃຫຍ່ຄັກເດ້ພີ່ນ້ອງ ມື້ນີ້ພຸ້ນ ຕົ້ນໝາກຂໍໃຫຍ່ຄັກໃຫຍ່ແນ່. ປີກ່ອນນະ ປ້າບົວມາເກັບເອົາເຫັດປວກແດງນີ້ ໃນເຫງົາຂໍຕົ້ນນີ້ລະ ອ້ອມໂພນຢູ່ໂຕນີ້ໄດ້ເຕັມກະຕ່າພີ່ນ້ອງ. ປີນີ້ເພິ່ນຊິອອກບໍ່? ຖ້າມາລຸ້ນກັນ ເພາະວ່າມັນແປນໄປເບິດແລ້ວນະ ເຂົາເຈົ້າຖາງ ເຂົາເຈົ້າຖາງປ່າໄປ ແປນເປັນອັນນັ້ນເບິດແລ້ວ. ໄປ ຕາມພໍ່ນ້ອງບອຍໄປ. ມີບໍ່ເຖົ້າ? ມີບໍ່ຄຸຍຈິລໍເຈົ້ານະ? ເຮີ້ຍ ແຄ່ເຫັນກະຢ້ານແລ້ວພີ່ນ້ອງ. ປີກຂຶ້ນ ໂອ້ ໃຫຍ່ຄັກແທ້. ສີແປກຂະໜາດພີ່ນ້ອງ ສີດຳອມຕຸ່ມຢູ່. ອັນນີ້ເດ້ ອັນນີ້ກໍແມ່ນໄດ໋ນີ້ເຖົ້າ. ຮະ? ນີ້ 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 ເຂົ້າຕົ້ນໄມ້ບໍ່? ຈັກແຫຼະ ລອງເບິ່ງ. ເພິ່ນກິນໝາກຫວ້າເດ້ ເພິ່ນຄືກໍອ້ວນ. ມັນເປັນຕົ້ນຫວ້າຢູ່ໃນນີ້ ແມ່ນນັ້ນນະ. ເຮີ້ຍ ຢ້ານແມງບົງເດ້ພີ່ນ້ອງເອີຍ. ສະຫຼຸບຄວາມໄດ້ຄວາມໝານໃຫ້ພີ່ໃຫ້ນ້ອງເບິ່ງພີ່ນ້ອງຈ້າ ໄດ້ສ່ຳນີ້ແຫຼະຈ້າ. ກະຢ່າ ບໍ່ໝານກະຂໍໃຫ້ແຕ່ໄດ້ມາເນາະພີ່ນ້ອງ. ໄດ້ເຫັດເຜາະກະພໍດີລະ ຊິໄປອ້ອມໆລວມໆກັນໃສ່ກັບຈິຫຼໍ່ນີ້ເນາະພີ່ນ້ອງ. ພໍ່ນ້ອງບອຍເພິ່ນຂຸດຈິຫຼໍ່ໄປ ຕຽມພ້ອມ. ມື້ນີ້ມີທູບໄລ່ຍຸງ ພໍ່ນ້ອງບອຍເຖິງຂຸດຈິຫຼໍ່ໄດ້ເພີນນະ. ເພິ່ນຕຽມພ້ອມມາ ເພິ່ນບໍ່ຢ້ານຍຸງລະຈ້າ ມື້ນີ້ເພິ່ນກໍເລີຍລຸຍຂຸດຈິຫຼໍ່ໃຫ້ປ້າບົວ. ໝານເນາະເຖົ້າ ໝານຈິຫຼໍ່ມື້ນີ້. ເອົາສ່ຳພໍອ້ອມແລ້ວກໍກັບບ້ານລະເຮົາໄປ. ເຕັມປຸ ລຸງພອນລຸຍຈິຫຼໍ່ລະພີ່ນ້ອງ. ນີ້ມັນກິນໝາກອັນນີ້ ມັນອ້ວນ. ມັນເປັນອຸ້ມເຄືອໝາກອັນດຳໆ ຄືໝາກຫວ້າຫັ້ນເດ້ເຮີ້ຍ. ເຄືອໝາກສະໄຫຼ. ມັນແຫຼະ ມັນຢູ່ຫຼາຍເນາະ. ໂອ້ ຫຼາຍຈິຫຼໍ່ໃນນີ້ຫຼາຍ ຢ້ານແຕ່ລຸງພອນບໍ່ມີແຮງກົ້ນເດີຈ້າ ບາດນີ້. ຫຼາຍຄັກ ເຂົາເຈົ້າຂຸດເອົາແລ້ວນະ ເຂົາເຈົ້າກໍຂຸດເກົ່າຂຸດໃໝ່ຢູ່. ບໍ່ແມ່ນນະ ຄົນ ຫາກແຕ່ວ່າຫຼາຍຄັກຈິຫຼໍ່ຢູ່ນີ້ນີ້ ເຕັມເບິດເລີຍນຳນີ້. ໂອ້ ຫຼາຍຄັກເດີ. ຕັ້ງໃຈມາກົ້ນນີ້ເປັນຂອງພຸ້ນເດ້ ໝ່ອງດຽວນີ້ ອີ່ຫຼີ. ຄັນເຮົາຂຸດອີ່ຫຼີນະ ຫາກຢ່າດອກ ເອົາສ່ຳພໍກິນແລ້ວກໍເມືອເນາະເຖົ້າເນາະ. ສ່ຳພໍກິນແລ້ວເມືອໂລດ. ເຂົາເຈົ້າມາກົ້ນຕອນແລງນະ ບໍ່ຈັກເຂົາໄປກິນ. ເອີ ເຂົາເຈົ້າເລາະຫາເຫັດແລ້ວ ເຂົາເຈົ້າກໍກົ້ນຄືເຮົານີ້ແຫຼະ ເຂົາເຈົ້າກໍຂຸດຄືເຮົານີ້ແຫຼະ. ຂຸດພໍໄດ້ປົ່ນໄດ້ແຈ່ວແລ້ວກໍຢ່າ ໃຜມັນກະ ນີ້ເຂົາເຈົ້າກໍຂຸດເອົາ. ມັນກິນໝາກໄມ້ ມັນອ້ວນຈິຫຼໍ່ນະ. ໄດ້ຫຼາຍແລ້ວໄດ໋ນະ ໄດ້ເຄິ່ງຈອກນ້ຳປ້າບົວແລ້ວ. ໂອ້ຍ ຖ້າພົ້ນຂີ້. ວ້າຍ ຖ້າພົ້ນຂີ້ກັນແລ້ວ ຂີ້ແຕະແງເຮ. ເອົາອອກເລີຍ. ເອີ ຂີ້ແຕະແງເຮ. ຂີ້ໄຫຼ ພໍ່ນ້ອງບອຍຂີ້ໄຫຼ. ເອີ ຕົວນີ້ ປ່ອຍໃຫ້ພໍ່ນ້ອງບອຍຂຸດ. ນີ້ເຮີ້ຍ ມັນອົ້ນນັ້ນ ມັນໂຕໃຫຍ່ ມັນບໍ່ເຮັດຄຸຍໃໝ່ ໂຕໃຫຍ່ໆເລີຍພີ່ນ້ອງ. ໂອ້ ມຶງເອົາໝາກນີ້ລົງ ຊິໃຫ້ກະຊິອ້ວນຕົວນີ້ນະ. ເອົາໝາກລົງເຕັມຮູເລີຍ. ໄດ້ກິ່ນອີ່ຫຍັງວະ? ເຖົ້າ ເຈົ້າໄດ້ກິ່ນເໝັນຄືຂ້ອຍຢູ່? ເໝັນຫຍັງລະ? ເໝັນສາບໆ. ເໝັນຄືໝູຕາຍ ໝູຕາຍ. ພີ່ນ້ອງ ກິ່ນອັນບໍ່ເພິ່ງປະສົງ. ປ້າບົວເວລາເຂົ້າປ່ານີ້ໄດ້ກິ່ນອີ່ຫຍັງແປກໆນີ້ ປ້າບົວຂົນລຸກໄດ໋ ອີ່ຫຼີພີ່ນ້ອງ. ມັນກິ່ນແບບວ່າມັນກິ່ນແປກໆອະ ອະທິບາຍບໍ່ຖືກອະ. ກິ່ນມັນໂຊຍເຂົ້າມາໃສ່ຈະມູກນີ້. ນີ້ຄືເລິກແທ້ ໝອນຄືເລິກແທ້. ເອີ ຕົວນີ້ເລິກບໍ່? ປ້າ ກຸຍຈິຫຼໍ່ແຖວນີ້ຫຼາຍແຮງອີ່ຫຼີ. ປ້າສີ ລາວຜູ້ມັກຂຸດເນາະ ບໍ່ໄດ້ຊວນລາວມາຂຸດເນາະເຮີ້ຍເນາະ. ດອກໄມ້ປ່າອັນແສນສວຍງາມ. ອັນນີ້ເຂົາເອີ້ນຕົ້ນຫຍັງກໍເຮີ້ຍ? ອີຫຼອກບໍ່? ອີຫຼອກ ອີຫຼອກບໍ່ນີ້ນະ? ແກ່ນນ້ອຍ. ແຕ່ດອກເພິ່ນງາມໆເນາະພີ່ນ້ອງ. ເຂົາເຈົ້າຂາຍລຳໃຫຍ່. ອັນນັ້ນກະພຸກ ອັນນະ. ມັນມີອີຫຼອກ ມີກະພຸກ ມີອີ່ຫຍັງຫຼາຍອັນຫຼາຍແນວ ແນວມະນຸດກິນ ແຕ່ປ້າບົວບໍ່ເຄີຍກິນແນວໝູ່ນີ້. ແມ່ພໍ່ປ້າບົວບໍ່ເຄີຍພາກິນແນວພີ່ນ້ອງ. ໄດ້ຫຼາຍເດ້ ໂອ້ ໄດ້ເຄິ່ງກະປຸກ. ບໍ່ໄດ້ ບໍ່ໄດ້ ບໍ່ໄດ້ກໍບໍ່ຂຸດນະເຖົ້າເອີຍ. ມັນເຂົ້າຫາເຄື່ອງ. ພີ້ ໂອ້ ຊິບໍ່ໄດ້. ພີ້ ແຖວພີ້ ໂອ້ ແຖວນະ. ໃສ? ແຖວໂພນ. ແມ່ນ ນີ້ ນີ້ ມັນອອກຫຼືຍັງນີ້? ບໍ່ອອກ. ມັນຄືຮູໄຂ່. ອັນເດພຸ້ນ ໂອ້ ມັນໄປພຸ້ນ ເອີ ພຸ້ນ. ຄືຮູມັນໄຂ່. ແຕ່ວ່າອອກຊິຮົກແດ່. ເອີ ມັນເປັນພຸ່ມເຄືອໄມ້ ໝາກໄມ້ ທີ່ເພິ່ນກິນເດ້. ມັນມາຢູ່ໃນກົກອັນນີ້. ເອີ ມັນມາກິນໝາກໄມ້ອັນນີ້ນີ້. ນີ້ພີ່ນ້ອງ ກໍມັນຊິຫຼາຍຢູ່ໃນນີ້ນະ ຈິຫຼໍ່ນະ ນີ້. ອາຫານເພິ່ນເດ້. ອາຫານກິນເພິ່ນນີ້ ນີ້ເຕັມທີ່ຢູ່ໃນນີ້. ມັນກໍຊິປົ່ນແຊບ ຖ້າມັນກິນໝາກ. ເອີ ນີ້ ຕຸ້ຍມັນອ້ວນ ມັນມີມັນ ມັນຫຼາຍ ຈິຫຼໍ່ມັນກໍເລີຍມາຊຸມນຸມຢູ່ໃນນີ້ ນີ້ໝາກໄມ້ອັນນີ້ນີ້ຫຼາຍແຮງ ກຳລັງສຸກ ກຳລັງຫຼົ່ນ. ມັນຂຶ້ນເທິງເດ້ ນີ້ເດ້ເງົາມັນ ນີ້ເຄືອມັນ. ເອີ ເຄືອມັນແຫຼະນີ້ ຕົ້ນເຄືອມັນ ແລ້ວກໍ ມັນຢູ່ປາຍໄມ້ ເພາະວ່າມັນກໍຫຼົ່ນລົງມາ ເຖິງແລ້ວພີ່ນ້ອງ ເປັນເຖົາເປັນເຄືອຂຶ້ນໄປ. ເຖິງແລ້ວ ໂຕໃຫຍ່ບໍ່? ມີແຕ່ໂຕໃຫຍ່ໆ ອ້ວນໆ ພີ່ນ້ອງ. ໂຕຂາວໆ ໂອ້ຍ ຂຸດ ຕັ້ງໃຈມາຂຸດນີ້ໄດ້ຫຼາຍຂະໜາດໃດນີ້ ໝ່ອງດຽວນີ້ນະ ເວົ້າເຖິງວ່າໝ່ອງດຽວນີ້ເນາະ ຫຼາຍແຮງ. ພໍ່ນ້ອງບອຍເພິ່ນເລືອກຂຸດ ໝ່ອງໃດຮົກເພິ່ນກໍບໍ່ຂຸດ. ເມື່ອຍ ລາວກໍເມື່ອຍແດ່ລະ ເປັນຫວັດ ຫາຍໃຈທາງປາກ. ທາງຫ້ວຍນີ້ມາ ແມ່ນຊິລໍຢູ່ບໍ່? ມັນຊິລໍຢູ່ບໍ່ນີ້? ແຮງໄປຂຸດແຕ່ຝັ່ງຫ້ວຍ ແຮງກໍເລິກແຫຼະ. ອ້າວ ຕື່ນເດ້ ຕື່ນມາເຈົ້າຂອງເດ້. ເຫັນບໍ່? ໄດ້ບໍ່? ຮູໄດ້ເປັນຈັ່ງໃດ? ຄ່ອຍໆ ຢູ່ບໍ່? ຮູມັນສອດໆ ກັນຢູ່ບາງໝ່ອງກັບພີ່ນ້ອງ. ຮູຈິຫຼໍ່ ໃດລູກ ຊິຢູ່ຮູໃດບັດນີ້? ໂດຍພີ່ນ້ອງ ສຳລັບເຊົ້ານີ້ປ້າບົວກໍຊິອຳລາພາຈາກໄວ້ສ່ຳນີ້ກ່ອນເດີຈ້າພີ່ນ້ອງຈ້າ. ໃຫ້ລຸງພອນເພິ່ນຂຸດຕໍ່ໄປ ຂຸດຈິຫຼໍ່ເສັດໝ່ອງນີ້ແລ້ວກໍຊິກັບບ້ານກັບຊ່ອງແລ້ວຈ້າພີ່ນ້ອງ. ອອກແລ້ວ ອຳລາພາຈາກແລ້ວຈ້າ. ສະບາຍດີພີ່ນ້ອງ. ໂດຍ ຂອບບຸນຂອບຄຸນທີ່ເຂົ້າມາໃຫ້ກຳລັງໃຈປ້າບົວ ແລະ ຄອບຄົວເດີຈ້າ. ຂໍໃຫ້ພີ່ໃຫ້ນ້ອງທຸກຄົນມີຄວາມສຸກກັນຫຼາຍໆເດີຈ້າພີ່ນ້ອງ. ໄປແລ້ວ ຕິດຕາມປ້າບົວໃນຄລິບໜ້າເດີຈ້າເດີ. ໃຫ້ພໍ່ນ້ອງບອຍເພິ່ນຂຸດຈິຫຼໍ່ແຖວໆ ບໍລິເວນນີ້ແລ້ວກໍກັບລະ ປ້າບົວກໍໄດ້ ໄປລະຈ້າ. ສະບາຍດີພີ່ນ້ອງ.